ሰላመትና ትብጸሐኩም፣ እት ረዩም ወቅሩብ እንደገኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ ትሌኮ አኽባር ቀድም እግልኩም ወእሰልፍ ለዐባይ አርእሱም። ውዛረት ዓፍየት አንፋራ አድሐረት። መህረጃን ኤረትርዪን ስካን አውስትራልያ ትሰርገላ። ፖሊስ ኤረትርያ መዓወነት ሸዐብ ለሐምድ። አሜሪካ እግል ፍልስጢን ለተሀይባ ሰዳይት ማል ተአነቅስ። እት ረአስ ቅብለት ኮርያ ዝያድ መኔዕ ገብእ። እቅባለት ላጅኢን ሮሂንግያ ውፋቅ ገብአት። አርእስ ለአኽባር ታብዖ ጸናሕኩም፣ አዜ ዲብ ተፋሲሉ። ውዛረት ዓፍየት ምስል ጃምዐት ዳንዲ ናይ ብሪጣንያ እት ትትዓወን፣ እብ መጃላት እድንየት ዓፍየት ወጥውር ማርዒት ሐማይም እብ ደረጀት ማስተርስ ተአደርሶም ለጸንሐት 15 አንፋራ ዮም 17 ጃንዌሪ አድሐረት። እተ ውቁላም ሰብ ሰልጠት ሕኩመት ወጀብሀት ወካይል ጃምዐት ዳንዲ፣ እት ኤረትርያ ለመርከዞም ዲፕሎማሲን ወጋሻ ለሐድረወ መናሰበት፣ ወዚረት ዓፍየት አሚና ኑር ሕሴን እተ አስመዐታ ከሊመት፣ ለበርናምጅ ክፋል ለሕኩመት ኤረትርያ ቅወት በሸር እግል ጠወሮት ለትወድዮ ፊራሮ ክምሰልቱ አትአመረት። ወዚረት አሚና እንደ አትሌት፣ ምን ሰነት 2003 ምስል ጃምዐት ዳንዲ እብ መትዓዋን 156 አንፋር ለትፈናታ ምህናት አወላይ ዲግሪ ክም ደርሰው፣ እሎም እብ ደረጀት ማስተርስ ልደሐሮ ለህለው ህዬ ናይ ሰልፍ ክምሰልቶም ወደሐት። እት ጃምዐት ዳንዲ ዐሚደት መድረሰት ነርስ ወዕሉም ዓፍየት ፕሮፌሰር ሊን ኬልብራይድ እብ ተረታ፣ እለ ሐድ 15 ሰነት ዋድየት ለህሌት ዕላቀት እግል ጃምዐቶም ሐበን ክምሰልተ እንደ አሸረት፣ እሊ እት ሰነት 2013 ለአንበተ ናይ ማስተርስ በርናምጅ ደንጎባሁ ምን በጽሐ ፋሽ ክምሰል ልሰመዖም ሸርሐት። እት ውዛረት ዓፍየት ናይ ዶሉ ሙዲር ዓም ቅስም ሲያሰት ስታት ወጠወሮት መቅደረት በሸር ዶክተር ብርሃነ ደብሩ ህዬ፣ ውዛረት ዓፍየት እት ቀበት ዐድ ወእት ካርጅ መቅደረት አዳም አትጠውር ክም ህሌት፣ እሎም እብ ደረጀት ማስተርስ ለደሐረው ህዬ 15 ሰብ ምህነት ተአምርታ ናዩ ክምሰልቶም ወደሐ። 18ይት ሰነት መሀረጃን ኤረትርዪን ስካን አውስትራልያ ምን ዮም 12 እስክ 15 ጃንዌሪ እት መዲነት ሜልበርን እብ ነያረት ሰርገላ። እትሊ በርሀት እግል ዐማር ወዐቦት ሐንቴላ ትብል ስቅራት ለገአ መሀረጃን፣ ግርመት ወጀላል መዲነት አስመረ ለሸርሕ ዕፌ፣ ሰሚናራት ሓድር ተየልል፣ በርናምጅ ፋግዖት አጀኒት ወሸባባት፣ መሓደረት ዓፍየት ወተዕዲን፣ ወራታት ርያደት ወብዕድ ጽበጥ ለሸምል ቱ። እት ካቲማ ለምን ኩለ አውስትራልያ ለመጸው ኤረትርዪን ወፈተች ኤረትርዪን ለሻረከው እቱ እጅትማዕ፣ እት ጅግራ ርያደት እግል ለተዐወተው ጀዋእዝ ተህየበ። ቁንሱል ዓም ደውለት ኤረትርያ እት አውስትራልያ ወኒውዚላንድ አሰይድ መሓሪ ተኸስተ ዲብ አስመዐየ ከሊመት ሄኔ፣ ለመህረጃን እብ ኩሉ ጀዋንቡ ስርጉል ክም ዐለ አሸረ ወመሻረከት ዛይደት እግል ለአርአው ሄነ ሐመደ። እት ዮም 12 ጃንዌሪ ለገአት መናሰበት መክሰት ለመህረጃን፣ ሙደራእ ለትፈናተያ መዳይን አውስትራልያ፣ ናይብ ሙዲር ቅስም ውዛረት ካርጅየት ወትጃረት አቅሊም ቪክቶርያ፣ ወካይል ቅስም ድፋዕ ሕዱድ አውስትራልያ፣ ናይብ ሙፈወድ ፖሊስ አቅሊም ቪክቶርያ፣ ናይ ድወል ፖላንድ ወማልዲቭስ ናይ ሕሽመት ቁንስልያት ክምሰልሁመ ለትፈናተው ዐዙመት ለገአት እግሎም ውላድ ካርጅ ሓድራም ዐለው። ሰነት 2017 ለትፈናተ አውካድ ዋድቅ እት እንቱ ለትረከበ 3.5 ሚልዮን ለልትዋገም ሰላዲ ወዐፍሽ ፖሊስ ክምሰል ትሰለመዩ ወሕሙድ ዐዋዲ ሸዐብ ኤረትርያ ለለአሸር ክምሰልቱ ፖሊስ ኤረትርያ ሸርሐ። መስኡል ዕላቃት ዓም ፖሊስ ኤረትርያ ሜጀር ንርአዮ ተክለ ምስል ኤሪና እተ ወደያ መቃበለት፣ ኢናይካ የአትቃመቶት ወእብ ለህበትከ ነቢር ምን ሕቡን ሰዋልፍ መጅተማዕና ሰበት ቱ፣ እት ኤረትርያ ባዲ እት እንቱ ለተርፍ ሰላዲ ልግበእ ወዐፍሽ እት ክም ይሀላ፣ እሊ ውዳይ ስን እት ኩሉ ግን ዕምር ለልትረከቦ ሙዋጥኒን እት ሻርኮ እቱ ዲብ ትርኤ ሄኒ፣ እግል ልሳብቅ ለሀላ፣ ኢናይካ ናይካ ኢኮን ለልብል ዓዳት ለወድሕ ክምሰልቱ አተምረ። አክጠአት ወጀራይም እት ሰነት 2017 ምስል ለቀደሚሃ ለዐለት ሰነት ልትረአ እት ሀላ፣ እብ 13 ምን ምእት ምን ነቅሰ፣ ፖሊስ እት ዳፍዖት ናይለ ሐደስ ወፈድሖት ሙጅርሚን ራክቡ ለሀለ ተጃርብ እብ ኦሮት እንክር፣ እት ዘይድ መጽእ ለህሌት ፈዛዐት መጅተማዕ ህዬ እብ ብዕድ እንክር ሸሃደቱ ክምሰልተ ለሸርሐ ሜጀር ንርአዮ፣ ብቆት ትራፊክ ላኪን እብ 15 ምን ምእት ምን ወሰካ፣ እት መንገፎ ትራፊክ ለታርፍ ሀላ ብዞሕ ወቀይ ክምሰል ሀላ ለለአርኤ ክምሰልቱመ አፍሀመ። እት ለትፈናተ ድዋራት ለልትነዘም መሓደራት ወሰሚናራት እበ ከስስ እተ ሀበያ ሐብሬ ሄኒ፣ ሜጀር ንርአዮ፣ ደዓም ዝያድ ሰር ሚልዮን ሸዐብ ለሻርከ እቱ ተውዕያት ክም ገአ፣ እሊ ሄኒ እት መሃም ፖሊስ ዐቢ ዶር ክምሰል ዐለ እሉ ሐበረ። መስኡል ዕላቃት ዓም ፖሊስ ኤርትርያ ሜጀር ነርአያ ተኽለ ዲብ ደንጎባ፣ ተረት ሸዐብ እት ዳፍዖት ጀራይም ወአክጠኣት ክምሰልሁመ መንገፎ ትራፊክ ክም ለዐቤ እግል ልግባእ፣ ምነ እትለ ሰነት እለ እብ ለትወቀለት ደረጀት እግል ልሰርገል ስቱት ለሀለ በራምጃት ክምሰልቶም አሸረ፣ ወሸዐብ ክመ ዲመ መዓወነቱ እግል ለዚድ ፋነ። መትሰባር ዐግም ሕሊል ራጋሌ፣ እት ብንየት ተሕትየት ሐርስ ደማር ለአጀረ ሰበት ሀላ፣ እግል አስነዮቱ ሰዳይት ማሽኔሪ እግል ትግባእ እግሎም፣ ሐረስቶት እዳረት ደዋይሕ በዳ ሙዲርየት ገልዓሎ ጠልበው። ህቶም እግል ኤሪና ተሀበወ ሐብሬ፣ ሕሊል ራጋሌ፣ እት አግሉ ሰርግሎ ወራታት ሐርስ ሰኒ ምህም ክምቱ እንደ ሸርሐው፣ እት ሐልፋ ሰኖታት እብ ወሓይዝ ድቁብ ሐቆ ለትደመራ፣ ላኪን ዐግሞም ሰበት ሰበራ፣ ለእግሉ ሰርግሎ ካድም ተእሲር ክምሰል ገአቱ ወእተዮም ክምሰል ነቅሳ ሸርሐው። እብ መሰባር ናይለ ዐግም ዝያድ 750 ሄክታር አራዲ ሐርስ ምን መንፈዐት በረ ክም ገአ ለሐበረው ለሐረስቶት፣ እለ ብንየት ተሕትየት ናይ ሐርስ እግል ትስኔ ዝያድ መቅደረቶም ምን ገአት ለትከስሰ ጀህት መትሐሳር ሻፍግ እግል ቲደ እግሎም ትፋነው። መስኡል ለእዳረት ደዋይሕ አሰይድ ሳልሕ ዑመር እብ ተረቱ፣ ለእተ ዐግም ጃሪ ለሀለ ደማር እብ መቅደረት ነሐር አዳም እግል ልስነ ክም ኢቀድር እንደ ሸርሐ፣ አሳስያይ አትሳናይ እግል ልግባእ እቱ አትፋቀደ። እት እዳረት ደዋይሕ በዳ ዝያድ 3000 ሄክታር አራዲ ሐርስ ክምሰል ሀላ ወሳይቅ ሙዴርየት ገልዓሎ ለሐብር። እት ሙዴርየት ዐብዱ ኻላ ዶር ሸዐብ እት ወራታት ሕፍዘት ማይ ወትርበት አትሳናይ ጽርግያ ወሰዳይት ዓይላት ሹሀዳእ ዛይድ ክምሰልቱ ትጌመመ። እተ እጅትማዕ እብ ዛይደት መሻረከት ሸዐብ 3700 ምትር ሙካዕብ አክርት ክምሰል ሸቃ፣ ዝያድ 41000 ሸትለት ክምሰል ትሸተላ፣ እግል ዓይላት ሹሀዳእ እት መደት ሐርስ ወአቲ እክል ሰዳይት ክምሰል ገአት፣ ክምሰልሁመ ለትፈናተ ዐዶታት ለተአቲ 38 ኪሎ ሜተር ገበይ ረድምየት ክምሰል ሰኔት ትወደሐ። እት ሰነት 2017 እት ፈዓልየት ተዕዲል አራዲ ወራታት እዳረት ወብዕድ ለዐላ ጀዋንብ ፈዳብ ወሐዋን እብ ተፋሲል ልትቀደም ዲብ ሀላ፣ እትለ ሰነት ላታ ልሰርገል ወራታት ዐማር መሻረከት ሸዐብ እግል ትትወቀል ዶር እዳርይን እግል ቲዚድመ መትፋቀድ ትቀደመ። መመቅረሐይ ሽቁል ምዴርየት ዐዱ ኻላ አሰይድ ተስፋይ አብርሀ እተ ሀበዩ ሸሬሕ፣ ወዘዖት ጤሳ እት አብ አውሓ፣ ሸቅየት ከዛን እት ደዓሮ ኩንዓት፣ ፈጊር ሸዋርዕ ሐዲስ አትሳናይ ምን ዐዱ ኻላ እስክ ቤት ገብርኤል ወዳምባምጭ ለነስእ ጽርግያ ስታት ሰነት 2018 ክምሰልቱመ ተሐበረ። እት ደንጎባ መሽተርከት አትሳናይ ሜዳን ኩረት መአሰሰት ጅዛረት ወብናእ ሙስተረሓት ክምሰልሁመ አድመኖት ማይ ሲቶ አውለውየት እግል ልትሀየቡ ትፋነው። ምዴርየት ዐዱ ኻላ እት 22 እዳረት ደዋይሕ ለልትከምከም ሐድ 89000 ሸዐብ ነብር እተ። እት መዲነት ሐጋት ሐድ 50 ኩንታል ለልትመዘን መደቱ ለሐልፈ ለትፈናታ ጅንስ ነበሪት ወብዕድ ሓጃት እስትህላክየት እት ዮም 13 ጃንዌሪ ቀደም ለትከስሶም አጅህዘት ነዳ። ለምስል ትጃር ለትረከበ ወለነዳ በዳይዕ ለተዐሸገ መሽሩባት፣ ዐሳይር፣ ቀጠፍ፣ ሰልሳ፣ ሐሊብ፣ ጥሕኔት፣ ዜት፣ ስፓጌቲ ወብዕድ ክም ሸምል፣ እብ ማል ልትዋገም ዲብ ሀላየ ሰር ሚልዮን ናቅፋ ክም በጽሕ ተአመረ። መስኡል ነዳፈት ድዋር ምዴርየት ሐጋት አሰይድ ሙሴ ገብረሂወት እተ ሀበ ሐብሬ፣ ሸዐብ ለእግሉ ልዛበ ሓጃት ለትሸቀ እቱ ወለለአከትም እቱ ወቅት ምኑ እንደ ተአከደ እግል ልትዛበ ትፋነ። መስኡል ራቀቦት ንዛም ወቃኑን መዲነት ሐጋት አሰይድ ዜናዊ እስቲፋኖስ ህዬ፣ መአሰሳት ወቅቱ ለሐልፈ በዳይዕ እት ዐዳገ እግል ኢልክረያ እት ለሐዝር፣ ክል ኔብራይ እት ወራታቶም እግል ልትሳደ ምስሎም ትላከ። ሐይሳም መተቅብለትና ሐቆ እላ መትዐደይት ህዬ አክባር ካርጅ። እዳረት ርኢስ ትራምፕ እብ ገበይ መአሰሰት ራድኢት መነዘመት ምጅልስ ቅራን እግል ፈለስጢን ተህይባ ለጸንሐት ሰዳይት እንሳንየት እግል ተአንቅሰ እብ አሳስ ለሓለፈቱ ቀራር 65 ሚልዮን ዶላር ሰዳይት ማልየት ክም አንቀሰት ሸርሐ። እዳረት ዋሽንግቶን፣ ፍልስጢንይን እታ ትቀደመ ህድግ ሰላም እግል ልሻርኮ መዳሊቶም አስክ ይአከደው፣ ትተህየቦም ለዐለት ሰዳይት ማልየት እብ 125 ሚልዮን ዶላር ክምሰል ትነቅስ ቱ ተሐብር ለህሌት። ሰብ መዝ ፍልስጢንይን ቀጽቤሆም እት ሸርሖ፣ ለአምሪካ ነስአተ ምስዳር እብ ደቅብ ክም ሰቀዋማ ልትአመር። አሜሪካ እግል መዲነት አልቁድስ ክም ዓሲመት ደውለት እስራኤል ከብተ ረስሚ ክም ተህይበ ሐቆለ ሸርሐት፣ እዳረት ፍልስጢን እግል አምሪካ እት ህድግ ሰላም ምግባይ ምፍጋር ጸሓይ ክም በዐል ምግብ ክም ኢተአምራቱ ረስሚ ሸርሕ ለህሌት። እብ ክሱስ ቀድየት ቅብለት ኮርያ ህድግ እግል ልግባእ እት መዲነት ቫንኩቨር ከነዳ ለትነዘመ እድንያይ ዋዕላ ለሻረከው ሜርሐት ወዲፕሎማሲን ዝያድ 20 ደውለት፣ እት ረአስለ ደውለት እብ ተውሳክ መንዕ እግል ልትቀረር ለለአቀድር ምስዳራት እግል ልትነሳእ እት እትፋቅ ክምሰል በጽሐው ተሐበረ። እተ እብ ክሱስ ቀድየት በራምጅ ነወዊ ቅብለት ኮርያ ህድግ ለገአ እቱ ዋዕላ፣ እት ፍንጌ ክልኢተን ኮርያታት ገብእ ለሀለ ህድግ ዲፕሎማስየትመ ሰዳይት ታመት እግል ትግባእ እግሉ እት መፋሀመት በጽሐት። ወዚር ካርጅየት አሜሪካ ሬክስ ቲለርሰን እተ አስመዐ ከሊመት፣ ምስል ቅብለት ኮርያ አወላይት ምስዳር እንደ ትነሰአት እግል ህድግ ዱሊት እግል ትግባእ እግል ትወዴሕ ክምሰል በ ሐበረ። ብዝሓም ጀህት እሊ ናይ መዲነት ቫንኩቨር ዋዕላ ክልኢተን ኮርያ እብ ቀድየት ናይለ እት መዲነት ፒዮንግያንግ ግብለት ኮርያ ለገብእ ጅግረ ኦሎምፒክ ሐጋይ እቱ ለሻርኮ አትሌታት ወለአይክ ቅብለት ኮርያ እበ ከስስ እብ ትሉሉይ ህድግ ወድያ እት ሀለያ እት ወክድ ብጹሕ ለሀላ ሰእየት ለለሀይብ ህድግ እግል ኢለሐምርጉ ፈርሀት ክምሰል ህሌት ሸቀላቶም ሸርሐው። እብ ሰበብ ለእት ወርሕ ኦጎስት 2017 ለቀንጸ ነዓር ቀባይል ምን ሚያንማር እንደ ሰከው እት ባንግላዴሽ ክቱላም ለልትረከቦ ውላድ ሮሂንግያ እግል ለአቅብሎ እት ቀበት ክለ ሰነት እግል ልትመም ሕኩመት ክልኢተን ለዐዶታት እት ዮም 16 ጃንወሪ እትፋቅ በጽሐው። እብ ክሱስ ለቀድየት ወብዕድ አሳስያይ ጠለባት እብ ትሉሉይ ህድግ ወድያ ለጸንሐየ ባንግላዴሽ ወሚያንማር ለዝያድ 650,000 ለገብኦ ላጅኢን እብ ገበይ ሰላም እግል ለአቅብሎ ክም አተፈቀያ ልትሐበር ሀለ። ምናተ፣ መነዘመት ምጅልስ ቅራን ክልኢተን ለዐዶታት ምን ነዓር ወህጁማት እንደ ሰከው ለለጅአው ውላድ ሮሂንግያ እብ ሒለት እግል ለአቅብሎ ለትትነሳእ ምስዳር መደረት ክም በ እንደ አሸረት፣ ሕቁቆም ናይ እንሳንየት እግል ትትሐፈዝ ትትላክ ህሌት። ትንከር ላጅኢን ውላድ ሮሂንግያ እት ባንግላዴሽ ኦሮ ምና ለዐበ መሻክል እንሳንየት ናይ ሰነት 2017 ክምሰልቱ ልትአመር። ሓይሳም መተቅብለትና አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ህይ ነሐድገኩም።